ሰላመትና ትብጸሐኩም ሐይሳም መተቅብለት። ናይ ዮም አርእስ ህድግና፣ ሂበት ደም አው መትበረዖት ደም ለከስስ ቱ። እሊ ተውዴሕ እግል ለሀበና ሄኒ፣ ምስልና አሰይድ ሰለሙን አብርሃም፣ መስኡል ፈርዕ ኒውሮሰርጂካል እት እስብዳልየት ኦሮታ፣ ተውዴሕ እግል ለሀበና ቱ። ብለ መናሰበት እለ እግል አሰይድ ሰለሙን ነሐምደካ እንፈቴ፣ እሊ ተውዴሕ እሊ እግል ተሀበና ሰበት መጽአካ። መትበረዖት ደም እንደ እምብል፣ ብዙሕ ምስሉ ለገይስ ተፋሲል ሀላ። ላኪን ቀደም ዲቡ ነአቴ፣ 14 ጁን እድንያይት አምዕል ሂበት ደም አው መትበረዖት ደም እቡ ትትዓየድ። አዜ ርሳለታ ሚ ቱ እባ አወል እግል ነአንብት፣ ሚ ቱ ለሀደፋ? አወለን ሽኩረን እሊ ፍርሰት ለሀብኩምኒ ሚኒስትሪ ዜና፣ እብ ፍንቲት ተለቪዥን ኤረትርያ መደብ ትግራይት፣ እሊ 14 ሰነት እብ ዐለም ልትዓየድ ለሀላ፣ እብ ቀደሙ ዲብ አያ አካን ዲብ ዐለም እብ ውሕዳት አዳም እትዓየድ ዐላ። እሊ ሚ ቱ ለርሳለቱ አው መልእክቱ እግል ንብል ንቀድር፣ እሎም እብ ነፍሶም ልበርዑ ደም ሞራል እግል ነሀይቦም፣ ዝያዳ እግል ልሽቁ ወመልእክቲ አው ርሳለት ናይ እሊ፣ እብ ሰኒ እግል ልሽቀሉ ምስል ደም ባንኪ ልግባእ ወምስል ወለንታዊ ልግስ ደም፣ እብ ሐጭሩ ላበሊስ እሊ ቱ። ሰኒ፣ ሓለት አው ደረጀት ናይ መትበረዖት ደም ዲብ ኤረትርያ ዲብ ሚ ደረጀት ሀሌት እግል ኒበል እንቀድር እትላ መርሐለት እላ? ዲብ ኤረትርያ መበረዐት ደም አው እብ ወለንተኦም ደም ለልገሱ ብዙሓም ቶም። ምን ምዕል ንምዕል፣ ምን ዓመት ዲብ ሰነት ዲብ ሰነት እንደ በዝሓ ልገይስ ሀላ። አዜ እብ ፍንቲት እላ ናይ ለሐልፈት ዓመት ናይ 2020፣ 2020፣ 21፣ ለዳታ ናይና ብዙሓም ቶም። ብዙሓም ቶም ምን አፍሪቃ አው ምን ዲዋና ምዕራብ አፍሪቃ ንብል፣ ሰሜን አፍሪቃ ለሐሳ ብዙሕ ቁጽሪ ሀላ፣ ወስክ ሀላ ከማን። አዜ ከፎ ቱ እብ እሕሳእያት ርኤናሁ ምን ገብእ፣ እብ ፐርሰንተጅ መሰለን ርኤናሁ ምን ገብእ፣ እቡ ለመቃይሱ ዋድሕ እግል ልግበእ እግልና። ዲብ እሊ ሰነት 2020 ሚ ቱ ለዐለ ለፍገሪት ለነቲጀት? ለነቲጀት አወለን እሊ ናይ ኮቪድ ሐቆ መጽአ፣ አያ አዳም ዲብ ቤቱ እንደ ደገጋ፣ ናይ ዐጀላት እዕላን፣ ናይ ሰያራት እዕላን መጓዓዝያ እብ ርሒቡ። እሊ ወለንታዊ ልግስ ደም ለወደየ ምስል ባንክ ደም፣ ሞራል ናይ እሎም ወለንታዊ ልግስ ደም ለሀይቡ ልበርዑ፣ እብ ቴሌፎን ልግባእ፣ እብ አያ አካን ልግባእ እንደ ተደወልና እግል ልምጽኡ ለመሽክለት እግል ልፍትሕዎ፣ ባንክ ደም ልግባእ ወለንታዊ ልግስ ደም መስኡልየት አቅረባ። ቀበርዎ አው ተቀበልዎ ንሶም፣ ኖሶም። ቁጽሪ እግል ንግባእ፣ ኣብ ዳታና እግል ንግባእ፣ እግል ንስአል፣ እግል ንርአይ ሐቆ ሐዜና፣ ሰኒ ብዙሕ ቱ። አስክ 4000፣ 4000። 4000 ገብእ፣ እብ ፐርሰንተጅ እግል ንገ፣ 92 ፐርሰንት ቱ። 92 ምን ምእት። እሊ ምን ደዋሪና እግልኒዮ ሰኒ ብዙሕ ቱ፣ ሰኒ ዐቢ ቱ። እግላ መሽክለትና ከማን ፈትሐዮ፣ ለሸዐብ ልግባእ፣ ሕክምናታት ልግባእ፣ እምበል መሽክለት ሐልፈዮ ለሰነት። አዘ እህምየት ናይ ሂበት ደም አክል አይ ቱ? እግልሚ ዲብ ዐመልያት እንደ ወደ ኦሮት ነፈር፣ ብዙሕ ሀላ ደም ለልትሐዘ ዲቡ ውቀት፣ ዲብ መደት ወሊድ ከማን የምክን ደም ለልትሐዘ ዲባ ሓለት ህሌት። አዘ ለአህምየቱ አክል አይ ዐባይ ተ እግል ኒበል እንቀድር ሂበት ደም? ሂበት ደም ብዙሕ ቱ፣ ብዙሕ ቱ። ሐቴ ምኑ እብ ከምላ ለሳደፌና መሻክል ናይ ኮቪድ፣ እብ ሐደጋ፣ እብ ዐጀራ ሰያራ ብዙሕ ደም ፈስስ፣ እብ ውሽጣዊ ሕማማት ንብሉ ብዙሕ ደም ፈስስ። እምበል ደም ሐቴ እግል ትግደ ኢቀድር፣ ኢንቀድር። አዜ እሊ ሀምየት ደም ዲብ ጥዕና ናይ አዳም ዲብ ክሉ ናይ ሕብረተሰብ እግል ንብሎ እንቀድር፣ ሰኒ ብዙሕ ቱ። እብ ፐርሰንተጅ ሐቆ ርኤናሆ፣ ሸራሕክዋ ዐልኩ፣ ሰኒ ብዙሕ ቱ። እሎም መሽክለት እምበል ተበረዓት እሎም ወለንታውያን ልብሎም ሐቴ እግል ንግበር ኢንቀድርኒ። እሊ ከምሰሉ ንብሎ ነህሌና፣ ዲብ አያ አካን፣ ዲብ ዞባታት ልግባእ፣ ዲብ ከተማታት ልግባእ፣ ዲብ ንኡሳት ዘባታት አቅሊማት፣ እሊ ማሕበር ሰኒ ብዙሕ አዳም ቡ ልበረዕ፣ እብ ወለንታ ለሀይብ። እምበል እሊ ለመሽክለት ሐለፍናሆ፣ አዜ ከማን ዝያዳ እግል ንሽቄ እንሰርሕ ህሌና። ምስል ባንክ ደም፣ ወለንታዊ ልግስ ደም፣ ኩልና እንደ ገባእና ለመሽክለት እግል ንፍትሖ ነቀድር ሀሌና። ለአዳም ለመንእሰይ ንብሉ አዳም እብ ርሒቡ ኩሉ ምስልና እንደ ሀላ ሰኒ በረዕ ሀላ። አዜ ዲብላ ትብላ ለጸናሕከ ርኤና ምን ገብእ፣ መሰለን ዲብሊ ናይ መደት ኮቪድ ለዐላ ዲቡ ወቀት፣ እብ ዐጀላት ብዙሕ ብቆት ሳድፍ ክምሰል ዐላ ልትአመር። ሚ መንፈዓት ወዳ እግል ኒበል እንቀድር ዲብ እለ መደት እለ መትበረዖት ደም? መትበረዖት ደም ሰኒ ብዙሕ ቱ። እሊ ደም ሐቆ ይትበረዐ ዐላ፣ ለአዳም ለመሽክለት ዐላ ናይ ሰያራት ልግባእ፣ ናይ ዐጀላት ልግባእ፣ ለመሽክለት ዐቢ እግል ልግባእ ወቀድራ። ወቀድራ። እሎም ወለንታውያን ለግስ ደም ልበርዑ ሐቆ ሀለው ለሀምየታ ሰኒ ዐባይ ታ፣ ለመሽክለትና ፈታሕና እግል ንበል ነቀድር። እብ ፍንቲት አና ዲብ ኦሮታ ህሌኮ፣ እብ ፍንቲት ኔሮ ሰርጂካል ልብሉ፣ ህቱ ሚ ቱ ሸቄ፣ እሎም እብ ዐጀላት ልግባእ፣ እብ ሰያራት ልግባእ ልመጽእ ሐደጋታት ዲቡ ቱ ልትሐከሙ። ብዙሕ ንሕና ደም እንጠልብ፣ ብዙሕ ለሐዜና ደም። እምበሎም ወለንታውያን ለበርዑ ለዐሉ ሐቴ እግል ንግበር ይቀደርናኒ። ዲብሊ ናይ ኮቪድ ወቅት ሰኒ ለሸዐብ ሐገዜና፣ ለማሕበር መንእሰይ፣ ሃማደኤ፣ ሀኮሰኤ፣ ብዙሓም ማሕበራውያን ትካላት ንብለን ንሕና፣ ዐቢ ሰኒ ወዳ ዲብሉ አያ እባ ማሕበሩ እንደ ትወደባ፣ እንደ ትነዘማ፣ ዲብ ባንክ ደም ለኮቪድ ልወድዮ መትረሓሓቅ ንበሎ፣ ማስክ ንበሎ፣ አርኮል ንበሎ እንደ ወደያ ሰኒ በረዓ፣ እብሊ ትትዓወትና። ዲብ መደት ወሊድ ህዬ ሚ ዶር ወዴ ለመትበረዕ ደም? ዲብ መደት ወሊድ ናይ እም? ዲብ መደት ወሊድ ናይ እም፣ ሐቆ ሐቴ ኡም እግል ትሕረስ ሐቆ መጽኤት፣ ብዙሕ ደም ፈሺ ገይስ ምነ። ገይስ ምና። እሊ ሐቆ እብ ደም ይተካእካሁ አው ኢወዴካሁ፣ እግል ትሙት ትቀድር። እሊ ከማን ዲብ ኡማት ኢኮን፣ እብ አጀኒት ልግባእ፣ እብ መጥባሕቲ ምን ደገ ምን ባራ ልመጹ ልግባእ፣ ደም ለጠቅሙ ሰኒ ዐቢ ቱ። እምበሉ እሙ ንሸቄ ህሌና፣ እምበሉ ንሸቄ ህሌና፣ ለሸዐብ ሰኒ ፋህመና ሀላ፣ ረድአና ሀላ፣ እቡ ንገይስ ህሌና። እብ ፍንቲት ናይ ኡም፣ ኡም ሐቆ ይሀሌት፣ ሕብረተሰብ ይሀላን እግል ንብል ወስድራ ቤት ይሀላን እግል ንብል ንቀድር። እሊ ደም ሰኒ ሐግዛ፣ ሰኒ ሰድያ። ሰድያ። ለተስዲድ ናይ ደም ሰኒ ዐቢ ቱ። አዜ ደም እግል ለሀብ ለቀድር ነፈር መን ቱ እግል ኒበል እንቀድር? ኩሉ አዳም የምክን እግል ልግባእ ኢቀድርኒ። መን ቱ ለደም እግል ለሀብ ለቀድር? ለአምር ዲበ መጅተማዕ እግል ልዕበ ሐቆ ገብአ፣ አው ለመትበረዖት እግል ልዕበ ሐቆ ገብአ፣ መን ቱ ለደም እግል ለሀብ ለቀድር? እባ ናህና ሀደፍ አው ዕላማ ወሸቶታት ንብሉ፣ ደም ለሀይብ፣ ዕምሩ ምስ 16 አስክ 60 ልገብእ። ምን 16 አስክ 60። አስክ 60 ገብእ። ለክብደቱ 50 ኪሎ ግራም ንብሉ። ሂሞግሎቢን ናቱ እብ ተብዓት እግል ንርእዮ 13.5 ግራም ዲሲሊተር ቱ። እብ አንስ 12.5 ሀላ፣ እሊ 19 ግራም ዲሲሊተር ንብሎ ማለት። እሊ ሐቆ ወዳ ለጸቅጥ ደሙ ልገብእ ዋላ ከማን ሀላ፣ ዲብ ራብዓይት ንቁጠት ለሀሌት፣ ምን 90 አስክ ዲብ ተሐት 60 እግል ንብሎ፣ ምን 140 ንብሉ አስክ 90 እሊ እግል ሀይብ ቀድር። ወብዕድ ሚ ሀላ ዲቡ፣ ለውሽጣዊ ሕማማት ናይ ጸቅጥ ደም ብዕድ ብዕድ ሀላ። ضغط دم። እሎም ፍንቲቶም ምና እግል ልበርዑ ኢቀድሩ። እሊ ሐቆ ደ ዐቢ ልግባእ ንኡስ ልግባእ እግል ልበረዕ ቀድር። እለን ለክራይተርያ ንብለን አው መስኡልየት እግል ንንሰአን ንቀድር ለክራይተርያ ለሽሩጣት። ለሽሩጣት እኩል መስለኒ። አለንተን። ወእሎም ናይ ሰብ ምራድ ወእምበል ምራድ ሃይበት ደም ለእምብሎም፣ ዲብለ እስከ ሽወያ ተውድሕ ምን ተሀይበኒ? እምበል ምራዱ ለሀይብ ደም እብ ፈርሐት መጽእ፣ ነብሱ አምር፣ አዳም እግል ሐግዝ ቀድር። እሊ ቱ ለሰብ ፈርሐት ለሀይቦ። እሎም ናይ ገንዘብ ንብሎም አው እምበል ምራድ ልመጽእ አው ምጥርጣር ንብሎ ነብሱ ይአምን ሸክ ለብዲቡ። ሸክ ለሀሉ፣ ሰኒ ኢኮን። ዲብና ለክራይተርያ እሊ ዲብ ኤርትራ ኢሸቄን። እብ ምራዱ ልመጽእ ሀላ እብ ቤተሰብ ንብሎ አው እብ ዓኢለት። ዓኢለት ንብሎ እብ ዓኢለት እሎም ቶም ዲብ ኤረትርያ ደም ልበርዑ ለሀሎ። እሊ ናይ ምራዱ ልበረዕ ለጠቅሙ ሰኒ ዐቢ ቱ። መንፈዓቱ። ህቶም ቶም ልበርዑ ዲብሊ ለሐልፋ ወቅት ዲብ ኮቪድ፣ ዲብ መሽክለት ናይ ዐጀላት ልግባእ፣ ናይ ሰያራት ልግባእ፣ አው እንደ ጸዋዕካ ቴሌፎን፣ እብ ቅልጡፍ ልመጹኻ፣ እብ ሸፋግ ልመጹ። እብ ሸፋግ ልመጹኻ፣ እሎም ናቶም ዶል ሰኒ ዐቢ ቱ። ንሕና እብ ማሕበር እሊ ግልዕበ ነሓዚ ህሌና ጥራሕ ኢኮን፣ ንሸቄሉ ህሌና ግልዕበ ቱ። እሊ እንዳ ወደብና ምስል ናይ ዐለም ለሀላ ናይ እምራዱ ልመጽእ ኣብ ዐለም ውሑድ ሀላ። እብ WHO ሐቆ ርኤና ዲብላ ዲብ ምውዳቅ ጸሓይ ለሀላ 16 ሀላ፣ ምንለን 13 ፖሊሲ ናይ ደም ይሀላን ዲበን። እሊ መሽክለት እግለን። ዲብ ኤርትራ እግል ንሽረሕ ሐቆ ሐዜና ሰኒ ብዙሕ ቱ። ፖሊሲ ሀላ፣ ለመንግስቲ ልግባእ፣ ሸዐብ ልግባእ፣ እብ ሕበር እብ ሐተ እንደ ገብአ፣ እሊ ግልዕበ ሸቂ ሀላ፣ ሕና እብ ፍንቲት መሕበር እግል እሊ ግልዕበ ዝያዳ እንሸቄ እሉ ህሌና። አዞ እብላ ናይ 14 ሰነት ዝያዳ እግል ነዐይዱ፣ እግል ነዕብዩ፣ ለምራዱ ለሀይብ እግል ነተባብዑ፣ አው እብ ስሜቱ ልግባእ፣ እብ ሰርቲፊኬት ልግባእ፣ ብዕድ ልግባእ፣ ለትካላት ከማን ዲብሊ ሰኒ መሻረከት ለገብአ እግል ነሀይብ በን ቱ፣ ሰርቲፊኬት እግል ነሀይብ ቱ አብዜ። ከም በርናምጅ ጻብጥ። በርናምጅ ጻብጥ ህሌነ። አዜ መትበርዖት ደም እንደ እምብል፣ እብ መሰለን አዜ ዲብ ሓለት ብጻዕ ርኤና ምን ገብእ፣ ሓጀት ሳደፈት ምን ገብእ፣ ብቆት ሳደፋ ምን ገብእ፣ ዲብ ኢመርጀንሲ እሊ እብ ብዝሐ መሻክል ትረከባ ምን ገብእ፣ ዲብ እሊ ህዬ ከፎት እንቱም ትጸቡጦ? እሊ ናይ ህጹጽ ረድኤት አው ኢመርጀንሲ ንብሉ አው መሽክለት ናይ ለን መካይን መገልባጥ፣ አው እሎም ናይ ብሽክለታ ሐቆ ቤልና፣ ዳታ ሀላ። ለአዳም ለምዕል ምዕል በረዕ ደም እብ ኖሱ፣ እብ ምራዱ። እብ ምራዱ። ሕና እብ ፍንቲት ምስል ባንክ ደም እንደ ገብአና፣ ዳታ ሀላ። መሰለን፣ አው ለአዳም ለመሽክለት ለሳደፈዩ፣ RH ኔጋቲቭ ሐቆ ግብአ፣ አው RH ፖዘቲቭ ሐቆ ግብአ፣ ምንሎም ዲብላ ዳታና ለሀለው እንደ ትደወሉ መጹ። እሊ ሐደ ሰኒ እሻረቱ። ሐደ ምሻርክ ቱ። እብ ፍንቲት እሊ መሕበር እሊ ሰኒ እግል ልድፋዕ አው እግል ልዕቤ ቀድር። ዲብ ሕክምና፣ ዲብ ሐሊበት፣ ዲብ ኦሮታ ሐቆ ቤልና፣ እሊ እግል ልዕቤ እብ ሕበር እንሸቄ ህሌና። መሕበር ባንክ ደም ሰኒ ምስልና ሸቄ ሀላ። አምር መጅተማዕ ህዬ ዲብ መትበረዖት ደም፣ ዲብ ኤርትርያ እብ ዓመት እብ ደረጀት ወጠን ከፎቱ ለሀላ ለመትበረዖት ደም እተ መጅተማዕ? አምር ናይ ሸዐብና ምን እግል ንገምግሞ ሐዜና ምን ናጽነት ሐቆ መጽአ አስክ እዜ ምስል ባንክ ደም ወለንታው ልግሰም እንደ ሸቃ ለዐብዮ ሀላ። ምን ምዕል ምዕል ዲብ ሰነት ሰነት ዲብ ሸህር ሸህር በዝሕ ሀላ። ለንቅሓት ንብሉ ዲብ ሕብረተሰብ ፈዛዐት እንደ ዐብያ ገይስ ሀላ። እሊ ሐቆ እግል ንርእዮ ለድሕረ ባይታ አው ናህና ዳታ ሐቆ ወከስና፣ ምን 2006 ውሑዳም ዐለው። ውሑዳም RH ኔጋቲቭ እብ ውሑዳም ዐለው። አንበተው። ባንክ ደም እግል እሊ እግል ልድፋዕ አው እግል ልዕቤ፣ RH ኔጋቲቭ፣ RH ፖዘቲቭ እብ ሕበር እግል ልሽቀው ቅራር ሐለፋ። እብ 2009፣ 2009። 2009 እብ ሕበር ቆመው። ወብዕድ ሐቆ ርኤና ምን ገብእ፣ እብ ሐሩ ለመሕበር እብ 2013 እንደ ቆማ ጨናፍሩ ዲብ እላ አካን በዝሐ። ዲብ እለ ዞባ ንበሎ፣ አቅሊም ንበሎ፣ ከተማታት ንበሎ፣ ዲብሉ አዝዩ ሰፍሐ። ለፈዝዓት ናይ ሸዐብና ምን ምዕል እንደ ምዕል እንደ ዐባ አዜ ዲብሊ ወቅት ሰኒ ሀላ እግል እብል እቀድር አነ። እሊ መሕበር ሃይበት ደም ሰብ ምራድ አው እብ ምራዶም ለእምብሎ፣ እትሊ ወቀት እሊ ርኤናሁ ምን ገብእ ምን ተአሰሰ አስክ እላ ህዬ ከፎ ሀላ? ለአኑ እብ ገበይ ንዝምት፣ ዲብ መሕበር ሐቆ ትከምከመ እብ ገበይ ንዝምት ለመትበረዖት ደም እግል ለሀለ ቀድር። አዜ ለመሕበር እንደ ለአነብት ወአስክ እላ ደረጀት ከፎ ሀላ እግል ኒበል እንቀድር? ምን እንደ አንበታ አስክ አዜ ለሀላ ለዐውቴታት ሰኒ ብዙሕ ቱ። ምን አልአወል እብ ኮሚተታት ንብሎ አው እዞም RH positive ንብሎም ቆይማ እንደ አሰሳ ወብዕድ ዲብ መሕበር ገብአ። እሊ መሕበር ሰለስ ጉባኤታት ወዳ አስክ አዜ ለሐልፋ፣ ቀደም ኮቪድ ምን መሕበር ዲብ መሕበር ልትሐረዩ ሰለስ ሒራን ወዴና። እለ ሒራን ምን ሐቴ ቅድሜኦም ለጸንሑ ሰኒ እንዳ ትመሓየሻ አው ሰኒ እንዳ ገብአ ገይስ ሀላ። እሊ መሕበር ለዐውቴታት ሰኒ ሰርገል ሀላ፣ ሰኒ ሸቀ ሀላ፣ ሰኒ ዲብ ምራዶም ለሀይቡ እብ ፍንቲት ዐቢ ሀላ እግል ንበል እንቀድር። ዲብ መሕበር ሐቆ ከምከምካ ዝያዳ እግል ትጎስጉስ፣ ዝያዳ ሸዐብካ እግል እመር፣ ዝያዳ ዲብ ዞባታት እንዳ ሰፍሓ፣ ዞባታት፣ አቅሊማት፣ ንኡሳን ዞባታት እግል ንብለን፣ ዝያዳ ለሸዐብ ሐቆ በዝሐና አው ለወለንታውያን ንብሎ ምራዶም ለሀይቡ ሐቆ በዝሑ፣ ባንክ ደም ደም ሰኒ ረክብ ሀላ። ለመሽክለት ዲብ ዐድና ለሀላ ነቅስ። አዜ ምን 91 አስክ አዜ ላሞት ገምግሞ ሐቆ ወዴና ሰኒ ነቅሳ። እብ ትግርኛ እግል ጎድላ እግል ንብል ንኽእል። ነቅሳ እብ ክሱሰን። አዜ ናይ እሊ መሕበር መትከምካም ሰኒ ዐቢ ቱ። እግል ባንክ ደም፣ እግል ሸዐብ፣ እግለን ሆስፒታላት ዲብ ዐድና ለሀለያ። መሽክለት ናይ ደም ኢሳደፈየን አስክ አዜ። ሰኒ ገይሰ ሀለዋ። ምስልና ሰኒ መሻረከት ሀለን፣ እግል መሽክለ ሀላ፣ እግል ለመሕበር አስእሎ፣ መሕበር እንደ ከምከማ፣ ደም ከፎ ልገይስ ዲብ ዞባታት ሐርብ፣ ዲብ ዞባታት ከማን ባንክ ደም ሀላ፣ እሎም ናይ ዞባታት ናሕና ጨናፍር ዲቡ ለሀሉካ እግል ሸዐብ ጎስኩሱ፣ እግሎም ሰኒ ደም ለሆስፒታላት ሰኒ እግል ረክባ ሀሌዋ። አዜ ዲብ አቃሊም ርኤና ምን ገብእ፣ ያኒ ረይም አካናት ሀላ ኢኮን፣ ወጠለብ ደም እግል ለሀለ ቀድር፣ ዲብ መደት ወሊድ ልግባእ ወሊታት ለመስል። አዜ ለጠለብ ናይ ደም ዲብ ብሩር ተ ረይም አካናት፣ አቅሊም ጋሽ ባርካ ኒበል ወላ አቅሊም ቅብለት በሐር ቀያሕ አው እለ ሄን ለጠለብ ናይላ ሸዓብ ናይ ደም ተምም ሀለ እግል ኒበል እንቀድር ወለ ከፎ ምስለ ሪም ወሊታት? ምስል ለሐልፋ ሰነት፣ ምስል ለሐልፋ ናይ 91 ናጽነት ሐቆ መጽአ ዲብለ ዐድና ንኡስ ዐላ አዜ ዐባ ሀላ። እብ ፍንቲት ሰሜናዊ ቀይሕ ባሕሪ አው ደቡባዊ ቀይሕ ባሕሪ ሐቆ ቤልና ዲቡ ለሀለው ፈዳብያት ቶም። ሰኒ እግል ሸዐብ ምንላ ምሕዳር እንደ ጀመ፣ እብላ ጀሃት እግል ሐምዶም፣ ሰሜናዊ ቀይሕ ባሕሪ፣ ደቡብ ቀይሕ ባሕሪ፣ ጋሽ ባርካ፣ ደቡብ ማእከል እንደ ቤልና፣ ዲብሊ መሽክለት ዐላ፣ አዜ ለመሽክለት ነቅሳ ሀላ እግል ንበል ንቀድር። ለመሽክለት ኡም ትግባእ አው ናይ ሕክምና ደም ለሐዝዮ እብ ህጹጽ ረድኤት ልግባእ፣ ኩሎም ረክቦ ህሌው። ለመሕበር ዲብሉ ጨናፍር ሀላ ከማን ሰኒ እግል ሸዐብ ፍዝዓቱ እግል ዕበ ሸቂ ሀላ። እብ ፍንቲት ዲብ አዜ ዲብ እሊ ወቅት ሰኒ ሀላ እግል ልግበእ ቀድር፣ ናይ ደም መሻክል አለብና። እሊ ፍንገ ባንከት ደም ወመሕበር ሃይበት ደም ሰብ ምራድ ለዕላቀት ህዬ ከፎ ትርእያ? ባንክ ደም አው እሎም እብ ምራዶም ለሀይቡ ለመሕበር ሰኒ መሻርከት ሀሎ። ዲብላ ባንከት ደም ቱ ለሀሎ ለኦፊስና አው ለንሕና ንሸቅል ለህሌና። ባንክ ደም ምስልና ሰኒ መሻርከት ሀሎ እግልና ሐቆ ሐገዝ ሐቴትና ሀይብና እብ ፍንቲት ምን እሊ መሕበር ቲ፣ እሊ መሕበር እሊ ዲብ ጽላል ሚኒስትር ጥዕና፣ ሚኒስትር አው ወዛረት ዓፍየት ለሀላ። ሰኒ መሻርክ ሀለና። እሊ ንብሉ ለህሌና፣ እብ አማን ግርኒ ሐቆ ሐዜና፣ ለወለንታ እብ ምራዶም ለሀይቡ፣ እብ መሻረከት ናይ ክልኢትና ዐቢ ሀላ። አዘ እሊ ሰሩ አዳም ሀላ፣ ሂበት ደም ሽወያ ለለአፈርሆ ሀላ ወሊታት። እግል እሎም አዘ ሚ እግል ቲበሎም ቀድር፣ ደም ሂበት እግል ርሕካመ ሰኒቱ ትብሎ ጠብዓን ለሐካይም። ዲብለ አዘ ተውድሕ ምን ተሀይበነ ሽወያ? እሊ ናይ ፈዛዐት ቱ። ሐቆ ሰኒ ለሸዐብ ፋህማዮ፣ ለአምር ሐቆ ሰኒ ፋህማ ምሽክለት አለቡ። እግላ ምስኪናም ልግብኦ፣ እብ መሻክለት ልግብኦ እግል ትህበ ፈርሐት እግልካ። መሻክል አለቡ። ሽግር ልብሉ ይሀላን ከማን። አስክ ዲቡ ትመጽእ ቱ ለመሽክለት። ከፎ እግል ትእመሮ ትቀድር፣ ከፎ ሚ ቱ ለፍረሐካ ለሀላ፣ ምኑ ትርሐቅ ለህሌካ። እሊ ሐቆ ዲብለ አካን አው ዲብለ ወቅት ብዕድ ከምሰሉ እንደ ቤልና እግል ንትሃጌ ንቀድር፣ አው እግል ንሽራሕ ንቀድር። አዜ ዲብለ ወቅት ለፈዛዐት ዐቢ ሐቆ ገብአ እብላ መሻክል ልመጽአካ አዳም አው ፈርሓ ቤላ እንደ ፈርሓ ምን ለገይስ ሰብ አለብና። አዜ ለፈዛዐት ሰኒ ዐቢ ቱ። እሊ እለን ጨናፍር ንበለን፣ ዞባታት ንበለን፣ ገሌ ልወድዮ ለሀለያ መሻርከት፣ እሊ ሸዐብ እግል ፍሃም፣ ለመንእሰይ ንብሉ፣ እግል እንደ ፋህማ ዲብላ እብ ምራዱ እግል ልምጻእ፣ ንዓና ሰዳየት ወዴና። አዘ ለደም ምና ደም ለለሀይብ ነፈር እንደ ነሰእካ፣ አስካ ሕሙም በጽሕ፣ ብዙሕ ላይ ለሐልፍ፣ ተካሊፍ ብዙሕ ለለሐዘ አላት ሀላ ወሊታት ሀላ። እብ ሰበት እሊ ሄን ተውድሕ ምን ተህይበና ዶር ናይላ ሕኩመት ዲብ እሊ? ደም ዲብላ መሳድፍ ለገብአዮ አዳም እግል ልብጻሕ መርመራታት ሀላ። ደም ሐቆ በረዐ ሐተ አዳም እሊ ሚ ንብሎ እንቀድር? አሽቃላት ብዙሕ። አሽቃላት ቡ። መርመራታት ቡ። ናይ HIV ሀላ፣ ናይ ሄፓታይት ንብሎ ሀላ። አዜ እለን አርበዕ መርመራታት እንደ ወዴና፣ B፣ C፣ ናይ HIV፣ አዘር ወብዕድ ከማን ውሽጣዊ ሕማማት ሀላ ከማን እግል ፈተሽ፣ ናይ ኩሊት ልግባእ፣ ናይ ልብ ልግባእ፣ ናይ ብዕድ መሻክል ሐቆ ሀላ፣ እሊ መርመራታት ለሐዝዮ። እብ ፍንቲት ዲብሊ ባንክ ደም አዜ መርመራ ለሀላ እለን ሰለስ፣ ናይ HIV፣ ናይ ሄፓታይት B ወ C። እብሊ ሐቆ ለሐልፍ፣ ለደም ሰኒ ውሑስ ቱ እግል ንብሎ እንቀድር። ሐቆ በረዐ ባንክ ደም እግላ መሳድፍ ለቀልበ እብ ሚ ንብሎ፣ እብ ቅልጡፍ፣ እብ ሸፋግ። እብ ሸፋግ፣ ዲብላ ሕክምናታት ልግባእ፣ ዲብላ ኢመርጀንሲ መሳድፍ ለሀላ አካናት፣ እብ ሸፋግ ገይስ። ዲብሊ ደም እንደ ቤላ፣ ደም ሰአንኮ፣ ደም ከእና ግብአ ልብል ሰኣላት ይሀላን አስክ አዜ። ለመርመራታት ሐቆ ቤልከዋ፣ ሰኒ እንደ ደም እንደ መርመርካዮ፣ እንደ በልካዮ፣ ውሑስ እግል ልግባእ ማራ ትሸቂ። ባንክ ደም ሸቄ፣ ንሕና ከማን እግሎም ወለንታውያን ሰኒ መስኡለት እግል ልርፍዑ፣ ፈሀም እግል ሀሉ፣ ማራ ንሸቄ ህሌና። ኮይስ፣ አሰይድ ሰለሙን አብርሃም፣ መስኡል ፈርዕ ኒውሮሰርጂካል ዲብ እስብዳልየት ኦሮታ፣ እለ መቃበለት ምስልና ሰበት ወዴካ ነሐምደከ እንፈቴ። እት ክእነ ምስል ብዕድ ከማን ተውድሕ እግል ተሀበና እንሰኤ። ሓይሳም መተቅብለትና፣ ሕናማ እብ ጀሀትና ናይ ዮም ህድግና ዲብላ እትሙማም ህሌና፣ ሓሪት እብ ድግማን አስክ ንትርኤ፣ ደሐን ወሰላመት እግል ክልና። ሽክረን።